ବଲାଙ୍ଗୀର ଜିଲ୍ଲା ବଣ ଜଙ୍ଗଲ ଘେରା ଖପ୍ରାଖୋଲ ବ୍ଲକର ଅନେକ ଲୋକ ବାହାର ଅଞ୍ଚଳକୁ ଯାଆନ୍ତି ଦାଦନ ଖଟି। ଅଞ୍ଚଳକୁ ଆଜି ଉଚ୍ଚସ୍ତରୀୟ ସ୍ୱତନ୍ତ୍ର ଟିମ୍ ପଞ୍ଚାୟତ ରାଜ୍ୟ ପାନୀୟ ଜଳ ଯୋଗାଣ ମନ୍ତ୍ରୀ ରବିନାରାୟଣ ନାୟକ ଗାଁକୁ ଯାଇ ଦାଦନ ସମସ୍ୟାର ସ୍ଥିତି ପରଖିଥିଲେ। ପଞ୍ଚାୟତରାଜ ମନ୍ତ୍ରୀ ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକର ଭାନପୁର ପଞ୍ଚାୟତ ତୁର୍ଲା ଗାଁକୁ ଓଡ଼ିଶା ସରକାରଙ୍କ ପଞ୍ଚାୟତରାଜ ଓ ପାନୀୟ ଜଳ ମନ୍ତ୍ରୀ ରବିନାରାୟଣ ନାୟକ ଗସ୍ତ କରିଛନ୍ତି। ଗାଁର ଲୋକଙ୍କ ଘରକୁ ଘର ବୁଲି ଲୋକଙ୍କ ନରେଗା, ରାସନ କାର୍ଡ, ଆବାସ ଯୋଜନା, ପାନୀୟ ଜଳ ଯୋଗାଣ ଭଳି ବିଭିନ୍ନ ସମସ୍ୟା ବୁଝିବା ସହ ତୁରନ୍ତ ଉପଯୁକ୍ତ ହିତାଧିକାରୀମାନଙ୍କୁ ସମାଧାନ ପାଇଁ ଜିଲ୍ଲା ପ୍ରଶାସନ ଓ ଅଧିକାରୀଙ୍କୁ ନିର୍ଦ୍ଦେଶ ଦେଇଥିଲେ। ଏହି ଟିମ୍ରେ ଏସ୍ଏନ୍ ଗିରୀଶ, ପଞ୍ଚାୟତରାଜ କମିଶନର କମ୍ ସେକ୍ରେଟାରୀ ଡକ୍ଟର ମନିକା ପ୍ରିୟଦର୍ଶିନୀ, ଓରମାସ ନିର୍ଦ୍ଦେଶକ ଓଡ଼ିଶା, ଅନ୍ୟ ଅଧିକାରୀମାନେ, ବଲାଙ୍ଗୀର ଜିଲ୍ଲା ପ୍ରଶାସନ ଅତିରିକ୍ତ ଜିଲ୍ଲାପାଳ ପବିତ୍ର ବେହେରା, ମୁଖ୍ୟ ଉନ୍ନୟନ ଅଧିକାରୀ ତରଣୀ ସୁନା, ପାଟଣାଗଡ଼ ଉପଜିଲ୍ଲାପାଳ ସୁନୀଲ ମେହେର ଉପସ୍ଥିତ ଥିଲେ। ସେହିପରି ଖପ୍ରାଖୋଲ ବ୍ଲକ ରେଙ୍ଗାଳି ଗ୍ରାମ, ତୁରକେଲା ବ୍ଲକର ବିଭିନ୍ନ କାର୍ଯ୍ୟକ୍ରମକୁ ଗସ୍ତ କରିଥିବା ବେଳେ 24 ବର୍ଷ ସରକାର ବଲାଙ୍ଗୀର ଜିଲ୍ଲାର ପାଖାପାଖି ମାରିନଥିଲେ। ଏହି 16 ମାସର ସରକାରଙ୍କ ମନ୍ତ୍ରୀ ଆସି ଘର ଘର ପହଞ୍ଚି ଲୋକଙ୍କ ସୁବିଧା ଅସୁବିଧା ବୁଝୁଥିବାରୁ ଗ୍ରାମବାସୀ ସରକାରଙ୍କୁ ଧନ୍ୟବାଦ ଜଣାଇଛନ୍ତି। ଦାଦନ ସମସ୍ୟାକେ ନେଇକରା ସରକାରଙ୍କ ତରଫରୁ ଏକ ଟାସ୍କ ଫୋର୍ସ କମିଟି ହେଇଛେ। ସେ ଟାସ୍କ ଫୋର୍ସ କମିଟିର ଚେୟାରମ୍ୟାନ୍ ହେଉଛନ୍ ଡେପୁଟି ସିଏମ୍ କେ ଭି ସିଂଦେଓ। କିନ୍ତୁ ସେ ଟାସ୍କ ଫୋର୍ସ ଯେନ୍ କମିଟି ଅଛେ, ତାହାକେ ଦୁଇ ଭାଗରେ ଆମେ ବିଭକ୍ତ କରିଛୁଁ। ଗୁଟେ ଭାଗର ବିଭକ୍ତରେ ଡେପୁଟି ସିଏମ୍ କେ ଭି ସିଂଦେଓ ଅଛନ୍ ଏବଂ ଆଉ ଗୁଟେ ଭାଗରେ ମୋର୍ ପଞ୍ଚାୟତ ରାଜର ବିଭାଗର ଦାୟିତ୍ୱରେ ଅଛି ଏବଂ ତାର୍ ସଙ୍ଗେ ସଙ୍ଗେ ଆମର ଏନିମାଲ୍ ହଜବେଣ୍ଡ୍ରି ବିଭାଗର ଦାୟିତ୍ୱରେ ଅଛି। ଆଜି ଆମେ ପ୍ରଥମ ଦେଖବାର ଗୁଟେ ସୌଭାଗ୍ୟ ତିଆରି କରିଥିଲୁ ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ପଞ୍ଚାୟତ ସମିତିର ଭାନପୁର ପଞ୍ଚାୟତ ଏବଂ ତୁର୍ଲା ଗାଁ। ଇ ଯେନ୍ ତୁର୍ଲା ଗାଁ, ଇ ତୁର୍ଲା ଗାଁରେ ଆମେ ଆଜି ଘର ଘର ବୁଲନୁ, ଲୋକମାନକେ ପଚରାନୁ। ଲୋକମାନକେ ପଚରାଲା ଭିତରେ ଅନେକ ବିଷୟ, ଆଉ ଯେନ୍ ବିଷୟକେ ଆଜି କାହିଁ ନା କାହିଁ ଆମେ ଦେଖବାର୍ ଲାଗି ପାଉଛୁଁ ଯେ ସେନେ କିଛିଟା ଡିଫେକ୍ଟ ଅଛେ, ଯେନ୍ ଡିଫେକ୍ଟ କି ଆଜି ଦାଦନ ରୂପରେଖ ନଉଛେ। ତୁର୍ଲା ଗାଁକେ ଯଦି ଦେଖିବେ, ଇନେ ପ୍ରକୃତି ଇ ପ୍ରକାର ଦାନ ଦେଇଛେ। ଇନେ ଅହରହ ଝରନା ବହୁଛେ, ଜମି ବାଡ଼ି ଅଛେ। ଇନେ ଗୁଟେ ନମୁନା ଦେଖିଛନ୍ ଯେ ଇମାନର ଏସଏଚଜି ଗ୍ରୁପ୍ ଯେନ୍ମାନେ ଦାଦନ ଖଟବା ଲାଗି ଯାଉଥିଲେ, ସେ ଏସଏଚଜି ଗ୍ରୁପ୍ ବି ଏତେ ସଷ୍ଟେନ୍ କରିଛେ ଯେ ନିଜର ଗୋଡ଼େ ନିଜେ ଠିଆ ହଉଛେ, ଆତ୍ମନିର୍ଭରଶୀଳ ହେଇପାରୁଛେ ଏବଂ ସେମାନେ ନିଜେ ଗର୍ବ ଅନୁଭବ କରୁଛନ୍, ମୁଇଁ ହିଁ ଦାଦନ ଏ, କିନ୍ତୁ ଆଜି ମୁଇଁ ନିଜର ଗୋଡ଼େ ନିଜେ ଠିଆ ହେଇପାରିଛେଁ। ଇ ପ୍ରକାର ବିଷୟକେ ଯଦି ଆଜି ଦେଖଲା ବେଲେ ଯାହା ହୃଦବୋଧ ହଉଛେ ମୋର୍, ଆମର ସମସ୍ତଙ୍କର ଦାୟିତ୍ୱ ଅଛେ। ଆଉ ସବୁଠାରୁ ବଡ଼ ଦାୟିତ୍ୱ ଅଛେ ଯେ ଆମେ ଘର୍ ଦେଖଉଥିଲୁ, ରାସନ କାର୍ଡ ଦେଖଉଥିଲୁ, ତାର୍ ସଙ୍ଗେ ସଙ୍ଗେ ଆମେ ପିଏମ୍ କିଷାନ, ସିଏମ୍ କିଷାନ ଦେଖଉଥିଲୁ, ହର୍ଟିକଲଚର ବିଷୟ ଦେଖଉଥିଲୁ। ଇ ପ୍ରତ୍ୟେକ ବିଷୟ ଦେଖଲା ବେଲେ କାହିଁ ନା କାହିଁ ଆମର ଭୁଲ ଟିକେ ରହୁଛେ। ସେ ଭୁଲଟା ହେଲା ଯେ ପ୍ରକୃତରେ ଯେନ୍ ଗରିବଟା କହି ନାଇଁ ପାରବା, ସେ ଗରିବ ହିଁ ବଞ୍ଚିତ ଅଛେ। ଆଉ ଯେନ୍ ଲୋକ କହିପାରୁଛେ, ସେ ଆଗକେ ପଲେଇ ଯାଉଛେ। ସେ ବଞ୍ଚିତ ଥିବା, ସେ କହି ନି ପାରୁଥିବା ବ୍ୟକ୍ତିକେ ଆମକେ ଖୋଜବାର ଅଛେ। ଆଜି ବହୁତ ବଡ଼ ଗୋଟେ ନିର୍ଯାସ ହେଇଛେ ଯେ ସେ କହି ନାଇଁ ପାରବାର୍, ସେ ଲୋକର ପାଖକେ ମିଶି ନାଇଁ ପାରବାର୍, ଅଫିସର ପାଖକେ ଯିବାର ତାର ପାଖେ ସୁଯୋଗ ନାଇଁନ। ଏ ପ୍ରକାର ବ୍ୟକ୍ତିକେ ଯଦି ଆମେ ଯେଇକିରା ତାର କାମ କରିପାରମା, ଦାଦନ ନାଇଁ ଯାଅ, ଦାଦନ ମୁକ୍ତ ହେଇଯିବା। ମୁଇଁ ଆଜି ସେ ଦୃଷ୍ଟିରୁ ଆଜି ମୋର ପ୍ରଶାସନିକ ଅଧିକାରୀ ଯେନ୍ କି ମୋର ବିଭାଗର ସେକ୍ରେଟାରୀ ଥିଲେ, ଡାଇରେକ୍ଟର ଥିଲେ, ତାର ସାଙ୍ଗେ ସାଙ୍ଗେ ଆମର ଜିଲ୍ଲାର ସମସ୍ତ ପ୍ରଶାସନିକ ଅଧିକାରୀ ଥିଲେ ଏବଂ ଅଧିକାରୀଙ୍କ ଭିତରେ ଆମେ 25 ତାରିଖ ଏ ଭାନପୁର ଜିପିର ସମସ୍ତ ଯେନ୍ମାନଙ୍କର ଯେନ୍ ଆବଶ୍ୟକ ଅଛେ, ଯେକୌଣସି ଆବଶ୍ୟକ, ଘର ହଉ, ରାସନ କାର୍ଡ ହଉ, ପିଏମ୍ କିଷାନ, ସିଏମ୍ କିଷାନ ହଉ, ଲେବର କାର୍ଡ ହଉ, ତାର ସଙ୍ଗେ ସଙ୍ଗେ ମୁଇଁ ଚାହୁଁଛେ ଯେ ମୋର୍ ଜମିକେ ପାଏନ୍ ଟିକେ ଯାଉଛେ, ମୋର୍ ଜମିରେ କାଣା କରବାର୍ ଲାଗି ଚାହୁଁଛେ, ଇ ପ୍ରକାର ବି ବ୍ୟବସ୍ଥା, ପ୍ରତ୍ୟେକ ବ୍ୟବସ୍ଥାକେ ନେଇକରା ଏକ ମେଗା କ୍ୟାମ୍ପ ହେବା, ଯେନ୍ ମେଗା କ୍ୟାମ୍ପରେ କି ଆଗାମୀ ଦିନ ଆମେ ତାର ପ୍ରତିଫଳନକେ 4-5 ମାସ ପରେ ଫେର୍ ଘାଏ ଆମେ ଦେଖମୁ ଯେ ଆମେ ଯେନ୍ କାମ ନେଇଛୁଁ, ଏ କାମ କେତେ ଦୂର ସକ୍ସେସ୍ ହେଇଛେ। କିନ୍ତୁ ମୋର୍ ଆଶା ଯାହା ଦିଶୁଛେ, ମୁଇଁ ଇ ଭିତରେ ଗତ 12 ତାରିଖ ମୁଇଁ ଯାଇଥିଲି ପଲ୍ଲୀମାଲ, ଆଜି ତୁର୍ଲା ଆଇଛେଁ। ଆଉ ପର୍ଲିମାଲର ସେଦିନ ରାତିରେ ବୁଲି ବୁଲି ଦେଖିଥିଲି। ଆଉ ବୁଲି ବୁଲି ଦେଖଲା ବେଲେ ମୋର୍ ଯେନ୍ଟା ମୁଇଁ ଯାହା ଅନୁଭବ ଅଛେ, ମୁଇଁ ଆପଣମାନଙ୍କ ପାଖେ ଟିକେ ରଖବାର୍ ଲାଗି ଚାହୁଁଛେ। ଗୁଟେ ବୁଢ଼ାର 40 ଏକର ଜମି, 20 ଭାଇ ଆଜି ଭାଗ କରିଛନ୍, 2-2 ଏକର ଅଛେ। କିନ୍ତୁ ସେନେ କଥା ହଉଛେ, ଗୁଟେ ଗୁଟେ ପେଚ୍ ନେ 10-10 ଏକର, 10-10 ଏକର ଜମି ଅଛେ। କିନ୍ତୁ ଆମେ ସେ ଜାଗା ନେ ବି କିନି ଆମେ ଡିପ୍ ବୋରୱେଲ୍ଟେ କରି ନାଇଁ ପାରଲା। ମୁଇଁ ପଚରାଲି, କାଁ ହେଲା ଯେ ତମେ ନାଇଁ କରବ? ଆମେ ଥରେ ଗଲୁ, ଆମର୍ କଥା କେହି ନାଇଁ ଶୁନଲେ, ଆଉ ଥରେ ନାଇଁ ଗଲୁ। ତାର୍ ପରେ ତ ଆମେ ଦାଦନ ପଲଉଛୁଁ। ଆରେ ତୁଇ ଦାଦନ ଯିବୁ, ତୋର୍ ଛୁଆ ବି ଯିବା, ଯିବା ଆଜ୍ଞା, ମୁଇଁ କାଁ କରମି? ଇ ପ୍ରକାର ବି ମୁଇଁ ବ୍ୟବସ୍ଥା ଭିତରେ ଦେଖିଛେଁ, ଆଜିର ବ୍ୟବସ୍ଥା ଭିତରେ ବି ଦେଖୁଛେଁ ଯେ କିନି, ମା ବି କହୁଛେ, ମୁଇଁ ଦାଦନ ଯିବାର ମୋର୍ ଇଚ୍ଛା ନାଇଁନ, ନି ଯାଏ ବୋଲଛେ। ଆଜି ମୁଇଁ ଆପଣଙ୍କର ଗହଣେ ବି ମୁଇଁ ପଚରୁଥିଲି, ନାଇଁ ଯାଏ ବୋଲଛେ, କିନ୍ତୁ ନାଇଁ ଯାଏ, କାମ ତ ଆମେ ଦେମା ନା। ସେ କାମର ଦାୟିତ୍ୱ ଆଜି ସରକାର ସେ କାମ। ମୋର୍ ନାଁ ଲଲିତା ନାଇକ, ମା ଅମ୍ବିକା ଏସ୍ଏଚଜି ମୋର୍। ତାପରେ ଆମର୍ ପିଜି ହଉଛେ ମା ଗଜଲକ୍ଷ୍ମୀ, ଆମର୍ ଉମେଶ ଫାର୍ମର କମ୍ପାନୀ ପିସି ହଉଛେ, ଆମର୍ ଯେନ୍ଟା କମ୍ପାନୀ କି ଅଛେ। ମୁଇଁ ଗୁଟେ ଏସ୍ଏଚଜି ମା ଥିନି, ଏସ୍ଏଚଜି ମାରୁ ଆଗ ଦାଦନ ଯାଉଥିଲି, ଦାଦନ ଖଟୁଥିଲି, ଟଙ୍କା 5000 କି 6000 ନେଇକରି ମୁଇଁ 6 ମାସ ଖଟୁଥିଲି। ଏବେ ମୁଇଁ ଯେତେବେଲେ ପିଜିରେ ମେସଲି, ପିଜିର ଆମର୍ ବିକଳ୍ପ ଆଜ୍ଞା ମାନେ, ଆମର୍ ହର୍ଟିକଲଚର ଆଜ୍ଞା ମାନେ, ଆମର୍ ମିଶନ ଶକ୍ତି ଆଜ୍ଞା ମାନେ, ସବୁ ଆଜ୍ଞା ମାନେ ମତେ ସହଯୋଗ ଦେଲେ, ପଇସା ପତର ଦେଲେ, ୟୁଏଲଏମ୍ରୁ, ସିଏଲଏମ୍ରୁ ସବୁରୁ ପାଇଲି। ମୁଇଁ ପନିପରିବାର ମୁଞ୍ଜି ସବୁ କରି କରି ମୋର୍ ବିଲରେ ମୁଇଁ ଲଗେଇ କରି ସେ କମ୍ପାନୀରେ ବିକୁଛେଁ, ସେଥି ଦୁଇ ପଇସା ପାଉଛେଁ ମୁଇଁ। ଆରୁ ବି ଲୋକକେ ମୁଇଁ ସେ ମା ମାନକେ ବି, ମୁଇଁ ଗୁଟେ ବିୟୁଟି ମେମ୍ବର ଅଛେ, ସେଥିରେ ମା ମାନକେ ବୁଝେଇ ବୁଝେଇ କରି ଆମେ ଯେଇ ଯେଇ କରି ଆଗ 25ଟା ପିଜି ଥିଲା, ଏବେ ଫେର୍ 16ଟା ବଢ଼େଇଛୁ, ଏନ୍ତା କରି 40ଟା ପିଜି ହେଲାନ। ମୋର୍ ସେ କମ୍ପାନୀରେ ସେୟାର ଅଛେ, 3000, 3500 ମା ହେଲାନ, ଏବେ 4500 ମା ରଖିଛୁଁ। 8 ଲକ୍ଷ ଟଙ୍କା ଆମର୍ ସେୟାର ଅଛେ। ତାପରେ ଆମେ ଇ ବର୍ଷ 1 କୋଟିର ବିଜନେସ୍ କରିଥିଲୁ, ଇ ବର୍ଷ 2 କୋଟିର ବିଜନେସ୍ କରମୁ ବୋଲି ଆମେ ଜାରି ରଖିଛୁ। ମନ୍ତ୍ରୀଙ୍କୁ ଦେଖା କଲେ କାଣା? ଆମେ ମନ୍ତ୍ରୀକେ କହିଲୁ, ଆମକେ ଆମର୍ ପାଖେ ଗୁଟେ ଗାଡ଼ି ହଉ, ଗୁଟେ ପିକଅପ୍ଟେ ହେଲେ ଆଜ୍ଞା ବହୁତ ସୁବିଧା ହେତା। ଯେନ୍ ଆମେ ବେନିଫିଟ୍ ପାଉଛୁଁ, ସେ ବେନିଫିଟ୍ ସେ ଗାଡ଼ି ଭଡ଼ାକେ ଦେଇ ଦଉଛୁଁ। ଇ ବର୍ଷ ଆମର୍ ଆମ୍ ଜର୍ମାନ ପଠେଇଥିଲୁ, ଆମେ 25 କୁଇଣ୍ଟାଲ ପଠେଇଥିଲୁ, ଜର୍ମାନ ପଠେଇଥିଲୁ। ଆମେ ନିଜର୍ ଗାଡ଼ି ଥିତା ବଏଲେ କମ୍ ପଡ଼ତା, ଯାହା ସେ ପଇସା ଦେଲୁ, ସିଆଡ଼େ ସବୁ ଖର୍ଚ୍ଚା ହେଇଗଲା ବୋଲି ଆମେ ମନ୍ତ୍ରୀକେ ଆବେଦନ କଲୁ। ଏବେ କେତେଟା ଗାଁ ବୁଲୁଛନ୍? ଆଗେ କେତେଟା ଗାଁ ରଖିଛନ୍? 40ଟା ଗାଁ। 100ଟା ଗାଁ ଯିମୁ ବୋଲଛୁଁ। ଆମର୍ ବ୍ଲକ ସବୁ ଯିମୁ ବୋଲଛୁଁ। ଆଉ ଯଉଛୁଁ ବି ଆଜ୍ଞା। ହଁ, 21ଟା ଜିପିରେ ଆମେ କରୁଛୁଁ। ଦାଦନ ଉଠରେ ଆମେ ଇ ଆମର ଏଥିରେ ମିଶଲେ ଦାଦନ କମିଯିବା ବୋଲି ଆମେ ଭାବୁଛୁଁ। 3000 ମାକେ ଆମେ ଦାଦନରୁ ହଟାଲୁନ। ଆଗ ଯେନ୍ ହିସାବେ ଯାଉଥିଲେ ଦାଦନ, ଇଛିନି ବହୁତ କମିଗଲେନ। 100ରୁ ଏବେ 20% ଗଲେ ବି 80% ଲୋହରିଲା। ମୁକ୍ତ ହେଇଯିବା। ମୁକ୍ତ କର୍ମୁ ବୋଲି ପୁରା ଜାରି ରଖିଛୁ। ଆମର ପିସି ଏନ୍ତା ଯଦି ବି ଆଗକେ ଆମର ଖପ୍ରାଖୋଲ ବ୍ଲକରେ ହେଲା, ପିସି ଆଗକେ ଗଲା ବେଲେ ଦାଦନ ହଟାମୁ ବୋଲି ପୁରା ଆମେ ମା ମାନେ ଏକଜୁଟ ହେଇକରି ଜୋରରେ ଲଢ଼ିଛୁଁ। ଚେଷ୍ଟା ପୁରା କରୁଛୁଁ, ଚେଷ୍ଟା ପୁରା ଚାଲିଛେ। ପଦ୍ମଲୋଚନ ଭୋଇ ଆଜ୍ଞା। ଆଜ୍ଞା, ପଞ୍ଚାୟତ ଆମର ଏନ୍ଆରଜିଏସ୍ କାମ କରି ଯାଇଥିଲୁ ଆଜ୍ଞା ଆଜି। ଆଜ୍ଞା, ଶୁଣୁନ୍ ତ, ଯେନ୍ 100 ଟଙ୍କା ଗଭର୍ନମେଣ୍ଟ ଯେନ୍ 100 ଟଙ୍କା କମେଇ ଦେଇଛେ କି ନାଇଁ, ସେ 100 ଟଙ୍କା ଲାଗି ଆମେ ଏଇଟା ଲଢ଼ି ଚାଲିଛେ। ଆରୁ ଆମକୁ 100 ଦିନ ଯେନ୍ କାମ ଦେଇଛନ୍, ଆମକୁ 300 ଦିନ କାମ ଦଉନ୍। ନି ହେଲେ ଆମେ ଦାଦନ ଖଟି ଯିମୁ ଆଜ୍ଞା। ଆମେ ଘରରୁ ହେବାର୍ ଲୋକ୍ ନି, ସେ ଗରିବ ଲୋକ୍, ଆମର୍ ପେଟର୍ ଲାଗି ଆମେ କାମ କରୁଛୁଁ। ଗଭର୍ନମେଣ୍ଟ ଯେନ୍ ଆମେ କାମ କଲା, 5 ଦିନ କଲୁ କି 10 ଦିନ କଲୁ ଯେନ୍ କାମ, ସେହି କାମରେ କାଏଁ ଗଭର୍ନମେଣ୍ଟ ସେ ପଇସା କାଏଁ ନି ଦେବାର୍ ଆମକୁ? ଇନେ ପଞ୍ଚାୟତି କାମ କରୁଛୁଁ ଆଜ୍ଞା। ଆମରି ସେମାନେ ହଁ କହିଲେ କହୁଛୁଁ, ପଇସା ବି ପକଉଛୁଁ ବୋଲଛନ୍, ପଇସା ବି ନି ପଡ଼ବାର୍, 3 ମାସ ହେଲାନ। ପଇସା ପଡ଼ୁ, ସେ ପଇସା ନି ହେଲେ ଦାଦନ ଖଟି ଯିମୁ ହାଇଦ୍ରାବାଦ। ହଁ, କୁହାହେବା ମନ୍ତ୍ରୀକେ ବି। ସବକେ କହେମୁ, ହେ ଆପଣକେ ବି କହେମୁ ଆଜ୍ଞା, ସବକୁ ଆଜ୍ଞା କହେବାର୍ ଅଛି। ନି କହେବାର୍ ଦେଲ, ମୁଇଁ ଡାକଲେ କହେମି, ଆପଣଙ୍କୁ ବି କହେମି, ମନ୍ତ୍ରୀ ଆଜ୍ଞା। ଆମର୍ ଗାଁ ସାଥୀ କହୁଛନ୍ କି ସେ କିଏ କହୁଛେ ଯେ କାଣା ଜାନବେ ସେ ପଇସା କଥା। ଯୋଗେନ୍ଦ୍ର ଦୀପ। ହରିୟାନ ବେଲେ ପଇସା ପଡୁଛେ ବୋଲଛନ୍, ନି ପଡ଼ବାର୍ ସେ ପଇସା। ହଁ, ଅସୁବିଧା, ବାଧ୍ୟ ଅସୁବିଧା, ଛୁଆ ପିଲା ଲାଗି ଖାଇବାର୍ ଲାଗି ବି ଅରନ୍ ନି ମିଲବାର୍। ହଁ, ପେଟର୍ ଲାଗି ଅଛୁ ଆଜ୍ଞା, 3 ମାସ ହେଲା ତ ପଇସା ପଡ଼ଲେ ତ ଦେମି, ପଇସା ପଡ଼ଲେ ତ ଦେମି, ଦେଇଛେ, ଛାଡ଼ିଛେ, ନି ଛାଡ଼ବାର୍। ହଁ, କାମ କଲେ ପଇସା ନି। 100 ଦିନ କାମ ଦେଲେ 4 ଦିନ ବସି ରହିଲୁ। କମ୍ ସେ କମ୍ ଆମକୁ 400 ଦିନ ଦିଅନ୍, 300 ଦିନ ଦିଅନ୍ କାମ। 3 ମାସ ଦେଲେ ଆରାମସେ ଆମେ ପେଟ୍ ଚଲତା କି ନି? କାଏଁ ଦାଦନ ଖଟି ଯାଏତ? ପଇସା ତ ନି ପାଇବାର ଆଜ୍ଞା, ସେ ନୂଆଖାଇ ଆଗରୁ କରିଥିଲେ। ଗୁଟେ ଡିମାଣ୍ଡ। ଇନ କରିଥିଲୁ ରାମ ବଗିଚାରେ ଆଜ୍ଞା। ମୋର୍ ନାଁ ରୀନା ଜାଲ, ଆଉ ମୁଇଁ ଭାନପୁର ଗ୍ରାମ ପଞ୍ଚାୟତର ସରପଞ୍ଚ। ଆଜି ଆମର୍ ପଞ୍ଚାୟତି ରାଜ ମନ୍ତ୍ରୀ ଆସିଥିଲେ ଆମର୍ ଭାନପୁର ପଞ୍ଚାୟତର ତୁର୍ଲା ଗାଁକେ, ଆଉ ଆମର୍ ସେକ୍ରେଟାରୀ କମ୍ ଡାଇରେକ୍ଟର ଆସିଥିଲେ, ଓଏସ୍ଆମ୍ର ସେକ୍ରେଟାରୀ ଆସିଥିଲେ, କଲେକ୍ଟର ସାର୍, ସବ୍ କଲେକ୍ଟର ସାର୍, ତହସିଲଦାର, ବିଡିଓ, ତାପରେ ଆମର୍ ବିଜେପି କର୍ମୀ ଶ୍ରୀବତ୍ସ ବେହେରା, ଟୋଟାଲ୍ ସବୁ ଷ୍ଟାଫ୍ ଆସିଥିଲେ। ଆଉ ସାର୍ ନିଜେ ଡୋର୍ ଟୁ ଡୋର୍ ଯାଇକରି ସମସ୍ତଙ୍କର, ଯେନ୍ତା କି ଆମର୍ ହେଲା ଭତ୍ତା, ରାସନ କାର୍ଡ଼, ତାପରେ ଚାଉଲ୍, ନିଜେ ମନ୍ତ୍ରୀ ସାର୍ ଡୋର୍ ଟୁ ଡୋର୍ ଯାଇକରି ସମସ୍ତଙ୍କୁ ବୁଝଲି। ଆଉ ସେଥିର୍ ଲାଗି ତ ମୁଇଁ ମୋର୍ ଆନ୍ତରିକତା ସହିତ ମନ୍ତ୍ରୀ ସାର୍କେ ଧନ୍ୟବାଦ ଦଉଛେଁ, ତଥା ଆମର୍ ଇ ତୁର୍ଲା ଗାଁବାସୀ ସମସ୍ତେ ଆନ୍ତରିକତା ସହିତ ସାର୍କେ ଧନ୍ୟବାଦ ଦଉଛେଁ। ବଲାଙ୍ଗୀରରୁ ଅଞ୍ଜୁ ପୃଷ୍ଟିଙ୍କ ରିପୋର୍ଟ, ବିଶ୍ୱ ବିଜୟୀ ନ୍ୟୁଜ୍ ଓଡ଼ିଶା।